ଧାନର ଚଟନି ଗୋ ଢୁଲିଆ ନନି। ହାୟ, ହାୟ। ନାଇଁ, ଧରତି ଯେନ୍ ଆଡ଼େ ଧରତି, ଝତାର ଜଲଦି କରି ଯା। ହେ ବାବୁରେ, ଆର୍ ଶୁଣ ପୁରାଣର ମସଲା ଜ୍ଞାନର ଚଟନି ହୋ। ଆର୍ ଶୁଣ ପୁରାଣର ମସଲା ଜ୍ଞାନର ଚଟନି ହୋ। ଇ କାହାଣୀ ହୋ ଧନ, ଇ କାହାଣୀ ହୋ ଶୁଣ, ଇ କାହାଣୀ। ଆହେ ପୂର୍ବେ କହିଥିଲେ ବ୍ରହ୍ମା, ଆରେ ଦ୍ୱାପରରେ ହେବ କାହ୍ନା ହୋ, ଦ୍ୱାପରରେ ହେବ କାହ୍ନା। ପୂର୍ବେ କହିଥିଲେ ବ୍ରହ୍ମା, ଆରେ ଦ୍ୱାପରରେ ହେବ କାହ୍ନା ହୋ, ଦ୍ୱାପରରେ ହେବ କାହ୍ନା। 16 ସହସ୍ର ଗୋପ ନାରୀ ରମ୍ଭିବାର ପାଇଁ, 16 ସହସ୍ର ଗୋପ ନାରୀ ରମ୍ଭିବାର ପାଇଁ ହୋ। ଇ କାହାଣୀ ହୋ ସତେ, ଇ କାହାଣୀ। ବାବୁରେ, କେଥି ଲାଗି ଶ୍ରୀକୃଷ୍ଣ ଦ୍ୱାପର ଯୁଗରେ ଜନ୍ମ ହେଇଛନ୍? ବହୁତଟେ କଥା ଅଛେ। କେତନି କେତେ କଥା ଅଛେ। ହେଲେ ଅରିଜିନାଲ କଥା ବାଟେ କେନ୍ଟା ଜାନଛ? ଅରିଜିନାଲଟା କହମା। ବାବୁରେ, କାର୍ ଲାଗି? କାର୍ ଲାଗି? ସେଇ ସୁରଭି ଅଭିଶାପ୍ୟ ବିନା। ହଁ। ମାନେ କପିଳା ଗାଈର ଅଭିଶାପ୍ୟ ଲାଗି ରାଧା, ସେଇ କୃଷ୍ଣ ବନ୍ଦୀ ଗୃହରେ ଜନ୍ମ ହେଲେ। ବାସ୍, ବାସ୍। ବାବୁରେ, ସେଟା ବ୍ରହ୍ମା ଜାନିଥିଲେ ଯେ କହିଲେ, ବାବୁରେ, କେତୁକେ ବ୍ରହ୍ମା ବୋଲି ଜଣେ ଥିଲେ, ଭାରିୟାକୁ ଘେନି ତପକୁ ଗଲେ। ଆଗ ମହୋଦଧିରେ ପ୍ରବେଶ, ଆଗ କୁଶ ଶୁଖାଇଲେ, ସ୍ନାନ କରି ଗଲେ। କପିଳା ତା କଲା ଗ୍ରାସ ସୁଜ୍ଞଜନ, କପିଳା ଶାପରେ ସେ ତ। ବାବୁରେ, କପିଳା ଶାପରେ ତିନଟେ ଦେବକନ୍ୟା। ବସୁଦେବଙ୍କର ନାମ କାଣା ଜାଣିଛ? କାଁ ହେଇଛେ? ବସୁଦେବଙ୍କର ନାମ ହେଲା କେତୁକା ବ୍ରହ୍ମା। ହଁ। ଏବଂ ତାଙ୍କର ପତ୍ନୀଙ୍କର ନାମ ହେଲା ସୁପତି। ସୁପତି। ପତି ପତ୍ନୀ ଦିନଟେ ଜଙ୍ଗଲକେ କୁଶ କାଟି ଯାଇଥିଲେ। ଆଚ୍ଛା, ଆଚ୍ଛା। ସେଇ ଋଷି ମାତା ଏବଂ ଋଷି ଜଣେ। ବାସ୍, ବାସ୍। ଯେତେବେଳେ କୁଶ କାଟି ଯାଇଛନ୍, କୁଶ କାଟିକିରି ଆନଲେ, ମହୋଦଧି ତୀର, ତୀର ମାନେ ହେଲା ଆରି। ଆଚ୍ଛା। ତୀର ମାନେ ହେଲା ଆରି। ସେଇ ଆରିରେ ସେ କୁଶକେ ଶୁଖେଇ ଦେଲେ, ଆର୍ ଯାଇକିରି ସେ ମହୋଦଧି ପାନିରେ ଗାଧଉଥିଲେ। ଇ ସମୟରେ କାଣା ହେଇଛେ, କପିଳା ଗାଈ, ତାର ଛୁଆ ହଉଛେ ଦାମୁର ଛୁଆ ସୁରଭି ଗାଈ। ବାବୁରେ, ସେ କପିଳା ଗାଈ ଆଘେ ଆଘେ ଯାଉଛେ, ତାର ଛୁଆ ପଛେ ପଛେ ଯାଉଛେ। ସେ ଛୁଆ ଲୋକ ସୋର ପାଇବା କେଁ? ଭୁକେ ଆଉଥନ୍, ସେ ଆଡୁ କିଛି ଖାଦ୍ୟ ପଦାର୍ଥ ନି ପାଇଲେ ଜଙ୍ଗଲେ, ସେ କୁଶକେ ସେ ଛୁଆ ଦେଲା ଖାଇ। ଦେଲା ଖାଇ। କେତୁକା ବ୍ରହ୍ମା ଦେଖା ପାଇଲେ, ଦେଖୁଛନ୍, ଗଲା ମୋର ସେ ଦବଡ଼େଇ କରି ଧଇଲେ ଆର୍ ତାକର କରିଆରେ ବାନ୍ଧି କରି ଇଟା ପିଟୁଛନ୍। ପିଟୁଛେ? ମୁଇଁ କେଡ଼େ କଷ୍ଟେ ଦାଇ ଆନିଛେଁ, ମୋର୍ କୁଶକେ ଦି ଖାଇଦେଲି ବୋଲିକରି। ହଁ, ହଁ, ହଁ। ଏଇ ସମୟରେ ମାର୍ ଜୀବନ ସହି ପାରବା କେଁ? ଆରେ ଛୁଆର ଭୁଲ ଥିଲେ ବି ଗାଁ ଖୁଲିରେ ଛୁଆ ଯଦି ମାର୍ ଲାଗୁଛେ ହେଲେ ମାର୍ ଜୀବନ ନାଇଁ ସହେ। ବାବୁ, କାଁ କଲା ମୋର୍ ଛୁଆ ବୋଲିକରି ଯେତେବେଳେ କପିଳା ଗାଈ ଦେଖିଦେଲା ପଛଆଡ଼େ ଛୁଆ ନାଇନ। ଫେନ୍ ଫିରଲା ଯେତେବେଳେ ଦେଖୁଛେ କେତୁକା ବ୍ରହ୍ମା ପିଟୁଛେ ଧରିକରି। କେତୁକା ବ୍ରହ୍ମାକେ ଅଭିଶାପ ଦେଇଥିଲେ ହେତେବେଳେ। କାଁ ବୋଲି? ରେ କେତୁକା ବ୍ରହ୍ମା, ତୋତେ ଅଭିଶାପ ଦଉଛେଁ ଯେ ଦ୍ୱାପର ଯୁଗରେ ତୁଇ ବସୁଦେବ ରୂପରେ ଜନ୍ମ ହେବୁ। ଆର୍ ତୋର ପତ୍ନୀ ହେବା ଦେବକୀ, ଆର୍ ହେନ୍ତା କଂସ ବନ୍ଦୀ ଘରରେ ପଡ଼ବ ତମେ ବୋଲିକରି ଅଭିଶାପ ଏତରକେ ଦେଇଥିଲେ। ଆଚ୍ଛା। ସେଇ ସମୟରେ ସେ କେତୁକା ବ୍ରହ୍ମା ଏବଂ ସୁପତି ପତି ପତ୍ନୀ, ଆଚ୍ଛା, ଯାଇକରି ସୁରଭି ଗାଈ, ସେ କପିଳା ଗାଈକୁ ଫେନ୍ ପ୍ରାର୍ଥନା କରିକରି ଗୁହାରି କରିଥିଲେ ଯେ କେନ୍ତା କରି ମୁକ୍ତି ପାଏମୁ ବୋଇଲେ। ଏଇ ତୁମର କୂଳରେ ଛୋଟ ପୁତ୍ର ତ ତୋର ମରବେ, ହେଲେ ଲାଷ୍ଟକେ ତୋର କୂଳରେ କୃଷ୍ଣ ଜନ୍ମ ହେଲେ ଯଦି ଉଦ୍ଧାର ପାଇବୁ ବୋଇଲେ। ତ ଗୁଟେ ପଏଣ୍ଟ ଇନ ଥୁଇ ଦେ। ହଁ, ହଁ। ତ ବାବୁ, ତ ସଖା, ବ୍ରହ୍ମା କହିଥିଲେ, ଇଏ ଜାନିଥିଲେ ବ୍ରହ୍ମା। ବ୍ରହ୍ମା ତ ସୃଷ୍ଟିକର୍ତ୍ତା। ବ୍ରହ୍ମା ଦିନଟେ ବିଷ୍ଣୁଙ୍କୁ କହିଲେ, ପ୍ରଭୁ, ତୁମେ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଜନ୍ମ ହୁଅ। ଆଚ୍ଛା, ଆଚ୍ଛା। ହେ କଂସ ପାପିଷ୍ଠକେ ନାଇଁ ମାରିଲେ, ହେ ଯୁଗଟା ନାଇଁ ରହେ ବୋଇଲେ। ନାଇଁ ରହେ। ତ ବାବୁ, ତେଣୁ କାଣା କଲେ? କାଁ କଲେ? ମୁଇଁ ମୋର ଏଡ଼େ ସୁନ୍ଦର ସୁନ୍ଦର ନାରୀ ଛାଡ଼ିକରି ମୁଇଁ ଏ ଦ୍ୱାପର ଯୁଗକେ ଯିମି, ଏ କାଁ କରମି ହୋ ବୋଇଲେ? ଏଁ? ହୟ ହୋ, ହୟ ହୋ ବିଷ୍ଣୁ, ତମକୁ 8 ବରଷ ହଉଥିବା, ଆର୍ 16 ସହସ୍ର ଗୋପ ନାରୀ ସଙ୍ଗେ 16 ସହସ୍ର, 16 ସହସ୍ର। ମାନେ 16,000। ହଁ, ତୋର ହିସାବେ 16,000। ବାବୁରେ, ତ 16 ସହସ୍ର ଗୋପ ନାରୀ ସଙ୍ଗେ ତୁମେ ରାସଲୀଳା କରି ଆନନ୍ଦରେ ରହେବ ବୋଇଲେ। ବିଷ୍ଣୁ ତ ଟିକେ, ବିଷ୍ଣୁର କଥା ଜାଣିଛୁ? ରସିଆଟା, ମୁଇଁ ଜାନିଛେଁ। ସେମାନେ ଛୁଆ ଦିନୁ ରସିଆଟା। ହଏ, ମୁଇଁ। ଠିକ ଅଛେ ବୋଇଲେ। ହଁ। ହେଲେ 8 ବର୍ଷରେ ତୁମେ ରାସଲୀଳା କରବ ବୋଇଲେ। ହଁ, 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 ହଁ। ହୟ, ହୟ। ମତେ 8 ବରଷ ହଉଥିବା, ଆର୍ ମୁଇଁ କାଣା ରାସଲୀଳା କରମି 16 ସହସ୍ର ଗୋପ ନାରୀ ସଙ୍ଗେ ବୋଇଲେ। ଲାଲ ବି ନାଇଁ ବାହାରୁଥିବା। ବାବୁରେ, ହେଲେ ବ୍ରହ୍ମା କାଁ ବୋଇଲେ ଜାଣିଛ? କାଁ ବୋଇଲେ? ବ୍ରହ୍ମା ବଇ, ଆଗ ବିଷ୍ଣୁ ବହିଲା ସମ୍ଭବ। ଆରେ ବ୍ରହ୍ମା ବହିଲା ସମ୍ଭବ ଗୋ, ବ୍ରହ୍ମା ବହିଲେ ସମ୍ଭବ। ଆରେ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି। ଆଚ୍ଛା। ଆରେ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି ଗୋ। ଇ କାହାଣୀ ଶୁଣ, ଇ କାହାଣୀ। ହଁ ବାବୁରେ। ବ୍ରହ୍ମା ବୋଇଲେ, ହେ ବିଷ୍ଣୁ, ତମକୁ ଏନ୍ତା ଗୁଟେ ଜିନିଷଟେ ଦେମି ଯେ, ଦ୍ୱାପର ଯୁଗରେ ତୁମେ ଯେତେବେଲେ ରହେବ, ସେଇ ବେଣୁରେ ହିଁ ତମେ ଉତ୍ପନ୍ନ କରବ ବୋଇଲେ। ବାବୁରେ, 8 ବର୍ଷ କିଏ ଗୋଟେ କାଣା ରାସ କରସି କେଁ? ଏଁ? ତ ସଖା, ବ୍ରହ୍ମା କେନ୍ ମୁରଲୀ ଦେଇଥିଲେ? ଇତାର ନାଁ ବଂଶୀ ନୁହେଁ। ଆଗ ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ। ଇତାର ନାଁ ହଉଛେ ବେଣୁ। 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 ହଁ। ଆଗ ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ, ଆର ବ୍ରହ୍ମେ ହୋଇଥିଲା ପୂର୍ଣ୍ଣ ହୋ, ବ୍ରହ୍ମେ ହୋଇଥିଲା ପୂର୍ଣ୍ଣ। ବାବୁରେ, ବ୍ରହ୍ମ ଅର୍ଥ ଖାଲି ଅଲଗା ଜିନିଷକେ ମାଇଣ୍ଡ ନି କର। ବ୍ରହ୍ମ ଅର୍ଥ ଗୁଟେ ଜ୍ଞାନ, ବ୍ରହ୍ମ ଅର୍ଥ ଗୁଟେ ରାସ, ବ୍ରହ୍ମ ଅର୍ଥ ଗୁଟେ ଇଏ ପ୍ରେମ। ବାବୁରେ, ତ ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ। ଏଇ ଯେନ୍ ବେଣୁରେ ବ୍ରହ୍ମଟା ଥିଲା, ସେ ବ୍ରହ୍ମଟା କେନ୍ଟା ଜାନଛୁ? ଯେତେବେଳେ କି ବଂଶୀ ବଜେଇ ଦେଲେ, 16 ସହସ୍ର ଗୋପ ନାରୀ ଶୁଣିକରି ମୋହିତ ହେଇକରି ପ୍ରେମ ଭୋଳରେ ଆନନ୍ଦରେ ଆନନ୍ଦ ପାଇଛନ୍। ଯେନ୍ତା କି ଅମୃତ ଟିକେ ଖାଇଲେ ଟୁଣକେ ଯେନ୍ତା ଶୋଷେ ହଉଥିବ, ଯଦି ପାନି ଟିକେ ପାଇଗଲେ ଏନ୍ତା ତାର ମାନେ ଶାନ୍ତି ହେଇଯାଏସି ମନ। ତ ବାବୁ, ଆଗ ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ, ଆର ବ୍ରହ୍ମେ ହୋଇଥିଲା ପୂର୍ଣ୍ଣ ହୋ, ବ୍ରହ୍ମେ ହୋଇଥିଲା ପୂର୍ଣ୍ଣ। ଆରେ ମୁଇଁ ତେଣୁ 8 ବର୍ଷ ଜାନ, ଆର୍ ନାରୀ ରମଣେ ସକ୍ଷମ ହୋ, ନାରୀ ରମଣେ ସକ୍ଷମ। ଆରେ ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି, ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି ହୋ, ଏ କାହାଣୀ ହୋ ଶୁଣ, ଏ କାହାଣୀ। ବାବୁରେ, ଆର୍ ଗୁଟେ କ୍ୱେଶ୍ଚନ। ବେଦ ବ୍ରହ୍ମା ଯଜ୍ଞ କରିଥିଲେ ବ୍ରହ୍ମା, ସେଇ ଯଜ୍ଞ କୁଣ୍ଡରୁ ବାଉଁଶ ବୃକ୍ଷଟେ ଜନ୍ମ ହେଲା। ଏଟା ହରିବଂଶରେ ପ୍ରମାଣ ଅଛେ। ହେଲେ କାମ୍ବୋଦର ପୁରାଣ ପ୍ରମାଣ ଅଛେ। କାଁ ବୋଲଛନ୍? ଯେ କାମ୍ବୋଦର ଯେତେବେଳେ କି ନଖ କାଟୁଥିଲେ, ସେ ନଖ ପକେଇଦେଲେ, ସେନୁ ଗୁଟେ ବାଉଁଶ ବୃକ୍ଷ ଜନ୍ମ ହେଇଥିଲା। ଇ ନଖ କାଟିକରି ପକେଇଦେଲେ ବାଉଁଶ ହେଇଯାଉଛେ। କାମ୍ବୋଦର। ହଁ। ବାବୁରେ, ସେଟା ଗୁଟେ ବଂଶୀ ଜନ୍ମ ଲେଗା ଅଛେ। ବୋଲେ କେନ୍ତା? ସଖା, ସେଇ ବଂଶୀଟା ହିଁ କୃଷ୍ଣ ଲାଗି ଜନ୍ମ। ଆର୍ ସେ ବଂଶୀ କୃଷ୍ଣ ଲାଗି ହିଁ ତିଆରି ହେଇଥିଲା। କେନ୍ତା? ଦ୍ୱାପର ଯୁଗରେ କୃଷ୍ଣ ରାସଲୀଳା କରବା ଲାଗି ଯେନ୍ତା ତାର ମାନେ ଗୁଟେ ନିହାତି ଗୁଟେ ଆଶ୍ରୟ ଦରକାର, ସେଥିଲାଗି ସେଇ ଆଶ୍ରୟ ଆକାରେ ତାହାକୁ ପଠେଇଥିଲେ। ତ ସଖା, ତାହେଲେ ଦୂତୀକେ ଡାକୁଁ। ଆର୍ ଆସରେ ଗୋପାଳ ଦୂତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆର୍ ଆସରେ ଗୋପାଳ ଦୂତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଓହୋ! ସ୍ୱର୍ଗ ପରବାର ତା ଜାଣିଛ ସିନା ଗୋ, ଶତ୍ରୁ ଖେଳା କାମ ବାଣୀ। ବହନରେ ସା ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ, ମତେ ଅନଙ୍ଗ ହେଲା ଭଗାଳି ଦୂତୀ ଚତୁରୀ। ସଖା, ଯଦି ଦୂତୀ ଘରେ ଆସବେ, କିଏ ଗୁଟେ ଡାକୁଥିଲା ବୋଲେ କାଁ ବୋଲବ? ମୁଇଁ ଆର୍ କାଁ ବୋଲମି, ବାବୁ ଡାକୁଥିଲେ ବୋଲମି। ବାବୁ ନାଇଁ ବୋଲବ, ରସିଆ ବୋଲବ। ରସିଆ? ହଁ, ହଁ। ରସିଆ ବୋଲେ। ଆର୍ ରସର କାଲିରେ ରସକେ ରସିଆ ଚିହ୍ନେ, ଉଷକେ ଗୁନିଆ ଲେ, ଉଷକେ ଗୁନିଆ। ରସକେ ରସିଆ, ଉଷକେ ଗୁନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ରସାଲିର ମଞ୍ଚିସି ରସିଆ। ରସାଲିର ମଞ୍ଚିସି ରସିଆ। ଏ ସତେ ପଡ଼ିଗଲେ ଛିନା କାଁ ରସର କେଲିରେ। ଆର୍ ଭାଙ୍ଗି ଆନ ଜାମୁ ଡାଳ ଦୂତୀ ଗୋ। ଆର୍ ଭାଙ୍ଗି ଆନ ଜାମୁ ଡାଳ ଦୂତୀ ଗୋ। ଏ ମତେ ଧୁକି ଦେବ ଛାନ କାଁ ରସର କେଲିରେ।